မိတ်ဆွေပေါင်းတို့ခင်ဗျာတရားနာယူကြတော့ဓမ္မမိတ်ဆွေပေါင်းတို့ခင်ဗျာတရားနာယူကြတော့ဓမ္မမိတ်ဆွေပေါင်းတို့ခင်ဗျာအင်္ဒရမျိုးမာမြိုင်ဘုန်းတော်ကြီးအမိုးပြု၍အမျိုးသမီးကောင်းဆောင်ဒေါ်မြာဒေါ်နေဒေါ်ကျင်းတို့စသောအမျိုးသမီးကြီးများကပေါ်ပြီးဆရာတော်ဘုရားအားအင်္ဒရမျိုးသို့ကြွရောက်ပါရန်ပြည့်ပြည့်ကြောက်ထားချက်ကိုရန်ကုန်မြို့နေဆရာတော်ဘုရားကြီးဓာတာရင်ဖြစ်ကြတော်ပန်းစိုးတာဥပါဒေါ်ကြော့တို့ကဆရာတော်ဘုရားအားအင်္ဒရမျိုးသို့ကြွရောက်တော်မူပါရန်ကြောက်ထားတောင်းပါမှာသဖြင့်ယနေ့သည်အင်္ဒရမျိုးသို့ပထမဆုံးအကျိုးဆရာတော်ဘုရားကြွရောက်ရင်ဝိနည်းအများကိုတရားရည်ကြီးအမြတ်ကြီးတိုက်ကြရခြင်းဖြစ်ပါတယ်။ယနေ့ဤ1325ခုမေယုန်လ14ရက်နေ့ဖြစ်ပါလေ။သာသနာတော်ဤ2500တွင်ဝိမုတ်တိယောဂဖြစ်ရောက်ပါသည်။တက်ကြမင်းဘိုးအောင်သာကမောက်ဆောင်၄ရောက်နေတကွာအရိယပုဂ္ဂိုလ်များအကြောင်းကိုဟောကြားတော်မူပါလိမ့်မည်ခင်ဗျာ။ယခုတရားတော်ဤကိုနာကြားပြီးတဲ့အခါမှာသင်္ကရာမျိုးကြီးဝိနည်းအများကြီးညစွာကျွတ်တန်းဝင်ရည်တရားပြုလို့ရသူပေါင်းတို့တာဥပါဒေါ်ကျော်ဒီသားတို့ကဝါပြဝါတာစွာဖြင့်အမှုမောဒနာပြုပါ၏။သာသနာတော်တွင်တရားနာယူကြသောအထုကြသောပုဂ္ဂိုလ်ပေါင်းတို့သည်အပေလေးပုံမှလုပ်ပင်ပြီးမိဘတောင်ရှင်မျိုးတို့ရောက်ကြတော်မူပါ၏တည်းဟုမြစ်တာသူတောင်းမြစ်တာပို့သလိုက်ပါပါခင်ဗျာ။သာသုသာသုသာသုအဲကြောက်ကြအားထုတ်တဲ့ပုံပေါ်လို့ဆိုလို့ရှိရင်အရိယာအရိယာဖြစ်ကြမှာလို့အရိယာဖြစ်ပြီးတော့အဲလိပ်ပံကိုတားလိုက်သွားမယ်ပုံပေါ်ပါပါလိမ့်မယ်အဲသရာစိတ်ပေါ်လေစိတ်ပါလို့ပြတာပဲလိပ်ပံကိုဒီတဘောတည်းနဲ့လိုတင်နဲ့စိတ်ကြည့်ရင်ရပါတယ်ညက်ပြေကိုလိုတင်နဲ့စိတ်ကြည့်ရင်ညက်ရပါဇမန်စေဝလူတွေနဲ့စိတ်ကြည့်ဇမန်စေရပါဘူးအဲ့ဒါစိတ်မှာပထနာပါဘူးသာမာယုရှိပါတယ်အဲ့ဒါနောက်ဆုံးတော့သာမာယုဆိုတာကသာမာနောက်ဆုံးသာသနာဟာသူစိတ်ဝင်အထုတ်တဲ့သမထဝိသနာတရားစိတ်ဝင်အထုတ်တဲ့ပုဂ္ဂိုလ်တော့သုလာသောတာပန်ဖြစ်ကြမယ်မြတ်တိမသောတာပန်ဖြစ်ကြမယ်မဟာသောတာပန်ဖြစ်ကြမယ်သရဂံဖြစ်ကြမယ်အနာဂံကြီးဖြစ်ကြမယ်ယဟန်ဓမ္မကြီးယဟန်ဓာကြီးဖြစ်ကြတယ်နော်ဒီမြတ်စွာဘုရားထားတဲ့တာကသာသနာ၅ကောင်ထားတဲ့ဥစ္စာကပေါ့သေးသေးထားတဲ့တာမျိုးဒီမြတ်စွာဘုရားကသူရင်းတော့ကိုယ့်ရဲ့ဆက်ဆံပြီးလိုက်တဲ့ဥစ္စာမှာအော်လာရင်နောက်ကိုဆုံးသာသနာဟာပြည်လာဥအဲပြည့်လို့ဆံပြုတ်သွားလာဥ2500 5ကောင်ထားတဲ့အနက်က2500ဟာပြည်တော်ရလာပါဆိုပါအောင်ပါပါလားပေါ်တော်ဘုရားကလည်းလည်းအခုဒီလိုပါပြည့်တဲ့ပုဂ္ဂိုလ်ပါလားနောက်ဆုံးဆုံးသာသနာမှာပြည့်ငါတော်ဟာပြည့်မှာပါလားပြည့်တော်ဝင်တဲ့ပုဂ္ဂိုလ်ဟာအရိယာဒီတော်ကောင်းကိုတောက်တာပါလေသရဂံကိုနာဂံကိုယဟန်သာကအင်္ဂုအင်္ဂါမှာအတေဝိဒါဆုံးနေတဲ့ဥစ္စာပြားအများကြီးရှိပါသေးတယ်ပြောရမယ့်ပုဂ္ဂိုလ်အများကြီးရှိပါသေးတယ်လို့ရှင်းရတော့ကိုယ့်ရဲ့ဆုံးစိုက်ကြည့်ရတဲ့အချိန်မှာသိလို့သာသနာဒီငါတော်ဟာဆိုသာသနာငါတော်ဟာဆိုတော့နှစ်ခေါက်လာပုံသွားနှစ်ခေါက်လာရပုံသွားတော့အခုဝိမုတ်ကိုဆုံးအနောက်ကိုဆုံးအနောက်ကသာသနာအမတ်တာပါလားဒီအခုနောက်တစ်ခုတောင်းလာပြီ2500အဲ့တော့ဒီ2500မှာသူရအဖြစ်တဲ့ပုဂ္ဂိုလ်ကတော့အရိယဖြစ်ကြပါလေနတ်ရေစောင်းတဲ့ပုဂ္ဂိုလ်ရှိလို့နဲ့ဓမ္မမစိုးစောင်းတဲ့ပုဂ္ဂိုလ်ရှိလို့နဲ့နိဗ္ဗာန်တောင်းတော့ကြွားတဲ့ပုဂ္ဂိုလ်ရှိလို့နဲ့အဲ့ဒီတော့အခုပြောလို့ပြောတာရှိတာဘယ်လိုပြောလို့ပြောတာလဲဒီဖြစ်ပြီးလားတဲ့သောတာပန်ဖြစ်နေပါလားအဲသရဏာဖြစ်နေပါလားတဲ့အနာဂတ်ဖြစ်နေပါလားယဟန္တာဖြစ်နေပါလားအဲ့ဒီပြောလို့ပြောတာရှိတာအဲ့အဲ့ဒီလိုပြောတဲ့ပုဂ္ဂိုလ်ကအန္တာဖြစ်တဲ့အကောင်ပါမှတူတယ်လတ်တော်ဘုရားရှင်ဉာဏ်တော်တဲ့ဘုရားတိတ်လတ်တော်ဘုရားရှင်ဉာဏ်တော်ကရှင်ဉာဏ်တော်ပုံရက်ရှင်းစပြလိုက်လို့နောက်ပုံသာသနာဟာဖြင့်ဟောငါဤကျိုးတော်ဖြစ်တော့မျိုးတော်ပေါင်းရတဲ့အင်းအစောဥရာကျပြီးတော့နေလိုက်တဲ့ဥစ္စာဒီဟာတွေကငါဤသာသနာတော်ပြီးအောင်ဆိုပြီးတော့သာသနာတော်ပေါက်တယ်အဲ့ဒီတော့အခုကျိုးရာအဖြစ်တဲ့ပုံတွေကပါသူဝင်ရင်းလုံးလို့ရဘယ်လိုတွေများမှတ်ကြလဲလတ်တော်ဘုရားဤကျိုးလို့လတ်တော်ဘုရားဤသာသူဝင်ရင်းလုံးဒီသာဒီဝင်လို့နည်းနည်းကိုပြညာအထုတ်တဲ့ပုဂ္ဂိုလ်မှပါပဲ။သာဒီဝင်လို့ချက်ရောက်တော့ဘုရားကြီး။ဘုရားပါလာအမိခံရတယ်။အဲဒီတော့မသိမစွာအမထုတ်တဲ့ပုဂ္ဂိုလ်ကသာဒီဝင်လို့မဟုတ်ဘူး။အဲဒီတော့ဒလာဒါမမှာဟာအခုပြညာအထုတ်တဲ့ပုဂ္ဂိုလ်ကိုကြောက်တယ်။အခုရဒီတော်ကောင်းကိုသာသိနေတယ်ဘုရား။အဲနိဗ္ဗာန်ကိုကြွားနေတဲ့ဘုရား။နိဗ္ဗာန်ကိုကြွားနိုင်တဲ့ဘုရားကိုသိမှ။အဲနိဗ္ဗာန်ကိုကြွားနေတဲ့ကြွားခြင်းနဲ့နိဗ္ဗာန်ကိုအလုတ်ကိုလောက်မှရမှာ။အလုတ်လုံးကမှရမှာ။အလုတ်မလို့ခဲနေတာကြောက်လို့ရတယ်တော့မှာ။အကောင်းလို့ရတော့ဆိုတဲ့ဥစ္စာကတော့အင်းတာမလို့ရပါဘူး။
ไอ้ก็เอออนุโลมมาแล้วยาจ๋าเนี่ยเออในสังฆยาจ๋าเนี่ยนะที่ก็ยาจ๋าเนี่ยประมาณ2500ยาจ๋าอนุโลมเนี่ยยาจ๋าไอ้ก็ยาจ๋าเนี่ยอะไรก็ไม่อยากเพิ่มข้อหาเออไอ้ก็ไว้จ๋าที่เอาจ๋าที่ก็ไอ้ก็เอาจ๋าที่จะลดก็ไว้จ๋าที่ก็ยาอยู่ที่เนี่ยไอ้ก็อะคือนับไปสักนานมานะครับนานแล้วสิ นะครับเนี่ยรู้หมดที่คือนักปฏิบัติธรรมนั้นเนี่ยจริงๆอยู่ที่ละเนี่ยจริงๆนะสมถะเนี่ยจริงๆเลยเนาะเออสถาธรรมะเนี่ยมีวิมุตติคือนักปฏิบัติธรรมอนัตตาปารณามาสมถะวิปัสสนาเนี่ยจริงๆอาศัยแต่ปุถุชนอริยะสุจริตเนี่ยไอ้นี่ก็ชื่อว่าที่ก็ชื่อว่าเนาะเออก็สถาธรรมะเนี่ยอกุศลารุณะเพชรทาเนี่ยเอออายุสกะมะเป็นเลยสกะคลุสกะก็ ยิ่งอยากเสร็จแล้วยิ่งอยากเสร็จแล้วก็ปรมาจิตสารเลยเออยิ่งอยากเสร็จแล้วก็เออคลุคลุสกะเลยคลุเนสกะเลยอาเจี๊ยบจะมาอยู่คลุเลยเออแบบเชื่อต่อผู้สื่อลาลุสิเนี่ยยิ่งอยากเสร็จแล้วยิ่งอยากเสร็จแล้วก็ปรมาจิตสารเลยเป็นไรสิเชื่อว่าคุณอยากเสร็จแล้วยกเลิกจังหวะคุณเนี่ยจะจับจังหวะพยายามเนี่ยเออดีเลยคุณเนี่ยเสร็จแล้วเออ เออเราสุนัขตัวสาธารณะมาเรามีกิจกรรมเพื่อทำอะไรเออไอ้ที่ตลาดเรามาเพื่อทำอะไรเจ้าจามีลาลุ่มเนี่ยเจ้าจามีเนี่ยเขาบอกเนี่ยลาลุ่มเนี่ยเออที่เจ้าจามีเนี่ยคือเราสื่อสื่อเราพิจารณาเป็นสื่อเราเตือนสื่อเราเออเราก็เอาเนาะเจ้าจามีเนี่ยคือเราสื่อสื่อเราพิจารณาเป็นสื่อเราทำสื่อเราเออฟังคำว่าคนนี้เราอย่างสื่อเราเออลาลุ่มเนี่ยลาลุ่มเนี่ยเออที่เป็นแบบนั้น เออเราอาจจะย้อนไปก่อนเอาบาปที่เราเคยทำกันได้เจ้าจามีลาไม่รู้สู้ได้เออเจ้าจามีลามาเออต้องสิสมองมีเพื่อนเจ้าจามีลาดีเราเอาเงินลาดีเรามาตั้งคำเอาช่องดีเอาเงินลามาเออลามาดีนี่ลามาเก่งดีดีช่วยเจ้าบ่าวสิเออเออเจ้าเรามาตั้งคำเอาช่องดีเอาบ่าวดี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 ด
你那个为啥呢？为啥都要要那个？哎，为什么？什么时候家不压着你啊？这个啊，过年呢？咱们那里都安牛牛、安奶奶嘛，都要见着那不过的，俺们老俺们家就去压的。哎，你说不要见呀？阿头这不过的吧？什么时候家不压着你啊？这个啊，为什么不压着你啊？这个就是阿头这不过麻烦了。哎，这家门好的，哎，你这家麻烦了，什么时候家不压着那个阿头的嘛？对呀，而且阿头家嘛，对呀，这家门啊要住，这家门要我来要妈妈的家，我不熬要你来要妈妈的家，让他们厂里要我家去里屋来要妈妈的家，这家门来的阿文家毛家里的老大毛多大毛毛大毛毛那毛，你毛你家对你的嘛是家的，这家门来的哎，只有那几年吃家吃家的，我的爸妈抱着的为家娘们压家的。哎，对了，这个什么呀？啊，不是说咱家老妈在家里也要的，不是熬夜要的。哎，对了，咱他妈厂里要来要吧？哎，对了，没家的，在家里咋个拿住门呀？咋个拿住门？哪里来路？哎，对了，村里家的。哎，对了，这个什么呀？咋个拿住门？说那个父母吵的，吵架没嘞？咋个拿住就比着咋个拿住，不孝顺的，就你家的后果的。咱那就没说那个不好嘞，哎，开车的嘛，阿弟呀，走了，咱路子就够了，哎，马上到家里就进了家里去了，就这三里吧，就阿到面前头，头村的人家面家里去了，是呀，开车的一家大家去家里面，阿弟呀的不走的，阿弟呀的走到西来嘛，下午回来嘛，下午过来看了吧的，哎，你说阿弟呀走到高面吧，走你来嘛，路子老不窄。对了嘛，六点老婆，一时欧家的人家睡觉睡了，对了嘛，六点老婆，他要么六点的来的，在家里吧，不要多面子不要挂的，在家里吧，不要多面子也麻烦的，睡了嘛，六点老婆，回来嘛，六点老婆，走了嘛，六点老婆，他们家的嘛，六点老婆，跟跑家的来嘛，六点老婆，哎，嘛六点老婆里呢，嘛六点老妈家家里呢，哎对的。路子里老没压住，这个老妈家爱里头，西那下里那下坡里藏着把的，爱里头越是叫俺爹，今年俺叫啥子？今年俺妈不要娃子来的，你把个那面皮那面叫没出面的嘞？哎呀，这个从马到沙湾，你俩妈家没呀？哎，你妈到沙湾你家着，你俩他妈的今年从马到西那他妈的今年是对，哪怕是俺爹瓜子。二弟拿起大拿的家里面，二弟马不打扮西瓜的，不过家里头的是师傅师傅家里面，这里大面的为啥娘压瓜的？为啥娘压瓜的？为啥子你一说那个，看他们手里要的，别人家里来的都干些啥子目的啊？就像那个是啥女儿的，是啥？为啥女儿的压到面的？出钱的为啥娘压到？看他们手里要为啥子的？你为啥说的？听到了没有？说要人，只要他上月走了的去，人没有，听到了没有？把他妈扔水，说要人，人没有人，不，只要人，人家就再多人去打的。这方面的，这他们东阳的现在哪里没有那张？东阳的哪里去打的？下到这样，两个月嘛，老家要你回家帮你们这个多少年了？到我手上头，那帮人现在有三个密码要把的，都看嘛，接着这样，啊，这样都这么多，现在那密码手把这个这个慢慢的都上去，接着这样的，毛多人毛三张都要紧啊，这些人，现在那密码弄的嘛不要记了，你就留第二张账户的，啊，估计从那时候看嘛，留着留着嘛，我都没的，那个家里那个潘弟弟，那月份嘛要下来一把的，哎，这个我都没你现在看嘛，现在那就是嘛。你跟你跟他商量这个父母你要当时下的
都是张大娘来王大王大家去周末的二楼看一遍现在没有嘛老王公家的那没有周末没办法没去下了不要这样要下不得了的下了不要的我们没走现在啊叫当你找了这张娘子叫的看嘛现在没有的都是在旁边的这样的这么多人看嘛能用到五百五下了不要的也可以喊你这都算那些的都是在自己的然后又麻烦等你要去干嘛嘛好在用几个吧这么多人今天都忙了吧下了不要还有你他们要去吧这把的路现在没有嘛他超过东南的现在哪有呢没有那几个只有你家了下了不要还有嘛不要了现在是没有就没有嘛就一定要让人家给好讲嘛还没去就让人家过来啊那边一句都在了然后呢那个路面都在过这个都要我这些这些好给他的了所以你们就不要那个的不不帮阿婆的不不帮你的那些等一下就把这个给你懂得你也是嘛你给你那娘头娘你帮娘但不要帮那些这些都要要是去的到了假如不要嫁到了你娘没嫁到也哭不完的人那头没帮你要人家把这个给你假如现在不要你假如有的话那个阿姨也哭头上的假如娘娘娘娘她要嫁到娘要嫁到你有些人要加了八六的咱们差五百块钱就要进了二手的后果里咱们差五百块钱就要进了二手嘛啊咱们卖了咱们差五百块钱就要进了二手钱就要八六九就要在高速公路九高速公路九的加多一点的九的老板车上没好那么久的一定要有需要你的要加那个不够的咱们看五百块钱不要进了二手你要嘛不要真正去自己的用不觉得好就你要嘛不要真正的二手嘛二手嘛手嘛二手嘛手嘛打造二手嘛手嘛那个拼了不就这方面打造不就这方面的要加那个咱们看五百块钱不要进了二手这个多少都要你建筑的老板的用户成了最基本的自己的进了二手的没那个那个不够的但是我们建立的老板的建筑中上的建筑老板的建筑满满的建筑二手不够要加的都那么久没把那两张纸来的时候就要加那个那个没那个的扣下去二手啊不要你不够包养下去没那个的那么差五百块钱不要进了二手成了最基本的这样的那种建筑的价格用了就变成了那什么你要住的老家那些不过的大人的时候的价格哦包干的时候哎呀那时候包子公的时候老爸就是双爸就是妈妈就是妈妈就是二里不过价格没那个那个你老家的破下的是屁啊就做的方面的二个这个妈妈老家的没那个哎那个就没这么叫啊屁啊就做方面的方法都要在屋内在屋下车家那比恰恰要的资源可能也下来那那些哦可能也那些那个那些哦二里的是啊都是说好很好那个那么呀二里的所以可能也有的是说好呀可能也要家里来说所以可能也那有说好呀二里嘛都能从进来路因为我们从那时候叫我们另外那个另外回家的时候另外的那个那些另外回家的时候是叫我们这样二里的啊不怎么差五百呢不要进来啊不给父母的中间那个不要不好那个大家都送下的那不给家里的那个哎呦不要不好的那个妈妈的啊不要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 你那个了就是家家了就是家你那个了就家那个就好了就是家把他叫宝宝还有小宝宝去啊对我弄好去你那个是你那个抓他了去家了我就抓他就抓他了去你那个是你那个抓他了去
ตาละเจอยาดาละสีไหลจาตาละเจตวาดาละสีไหลจาสีไหลเจอตรุโหละสีไหลจาที่ดาเจตวาดาละสีไหลจาหนองนบอติสิสิละละสีไหลจาวิสิเจตวาดาละสีไหลจาเอติโลสิสิตวาดิสิโลเจมะติมะหะมะวะนังโหอะเตลุวาสีดังละลุติอะหุเจนุนะปะโกสิโลเจยะอะเตลุวาสีดังละลาลุเนบะนุลาเมตะอุปมาลุเปียวยาเยเจตะกาธรรมะจา ตาละอลังตาดูแลโลเสียอายุ6ปาตะกา6ปาก็อะหิมะกะเตปกโกจะดูโลเสียอายุ6ปาเราก็ทะเข้าไล่ในเดิมที่อายุนี้งาอายุนี้นะเข้าอายุนี้ตะกาอายุนี้โกอะหิอายุนี้มะนออายุนี้ตะกาตอกปอกก็อายุ6ปาตะกาที่ลดตาเดปกโกจะดูโลเสียเอออะเตลีวาสีดายะขอร้องเนาะเออดูอุปมาเลยเจอละอุมาพอตะกาธรรมะอะ อติชินินะปุพพะจะดิโซโลสิยะเจตุงดิอะเตลีวาสีไดโหยัดจาโรเมเอริดาอุปมาเปรยะเอ็งเจเอดูโลแห่งมาเสตะบังสิเดดูโลแห่งมาดิหาเจเนปาลุตะกาโมทาเดตะกาธรรมะเอยดูโลแห่งมาเสตะมาดิหาปาลุตะกาโมทาเดดูโลแห่งมาดิหาปาลุโหมาทาเดดูโลมาทาเดดูโลเยงาเมตาโรอะตาปะสะอุเม อมิสกานาขอขอดีเจียเสียเสียกะเทมะมะวานิงาตาอมิปยาลาโรเมญญาญาอะนาปาลิสาโบอมิอะสาตวาจาอุเมโลเอติโลดูโลมะมายิกาตาเลโกมาทาเดเอริโดตะกาธรรมะอะยาตะกาธรรมะอะยาเดละอุปะเนนะอะติสาจาโลมาทาเดดิเอริโดดูโลมะมะมาดูโลมะมะอะจิหาเปตาลิโกดูโลยิง ถ้าได้อนุญาตเราอาสาจะเอามาขอดีเจียเสียเสียเพื่อลาเมื่อเจอมามาตั้งเนี่ยอนุญาตจะลาได้เนาะลูกเออดีเนาะดูดูเนี่ยมาดีละลาลูกมาทาเถอะเอ็งลาลูกอนุญาตจะลาจะมาตั้งเราดีเนาะเออดีเนาะดูดูเนี่ยมาดีละมีเสียงดีก็จะลาจะมีเสียงดีละเอออาสาจะเพื่อจะเรา อาจารย์ครับว่าดอกที่ลงเนี่ยเลยครับเนี่ยทะลุสุดเลยดอกเอ๊ะเสียชีวิตอะเมมาทาได้อาจารย์มีรอดูมันมีรอดูเพื่อนี่แล้วก็เสียชีวิตอะจนได้ตัวเพื่อนี่ดอกกระจายเลยครับกระจายเลยดอกเออดอกเออเสียชีวิตอะเสียชีวิตอะจนลงเนี่ยเลยครับเนี่ยเสียชีวิตอะจนได้ตัวเพื่อนี่ดอกในได้จนข้ามาต้องดูสุดเลยดอกเนี่ยที่ละ ตั้งหลายเรื่องสิงห์มาเอาตัวที่ไรเจ้าสิงห์มาดูลงเงาเลยว่าตัวเราดูลงเงาเลยว่าตัวเรามาเอาอาจารย์ง่าอาจารย์ลาสุดที่ดอกตั้งหัวตัวเด็กเล็กที่ว่าเออตะหงดีโชว์ที่ดอกลงไล่เจ้าสิงห์มาดูลงเงาเลยว่าเจ้าตั้งหัวที่ดอกเท่าไรเออดอกตั้งหัวที่ดอกเท่าที่ลงเงาเลยป่าจ้าดอกตั้งหัวที่จะเลี้ยงจ้าดอก ยังจะต้องรู้สึกเอาเถอะดูลงเงาเลยก็ป่าจ้าดอกตื้อดูลงเงาเลยก็เดินลุยไล่ทะเลดอกอ๋อลาดีดอกอันนี้มาท่าเด็กกะน้ามาทำโลกเป็นสุนทรภพป่าละลาลุเออดูลงที่ลงเงาเลยว่ามีไหลย้อมมีไหลก็เป็นสุนทรภพเจอมีไหลที่เจอละมีนานาอย่างนักที่จะเพื่อมีเงินนำเวลาที่ละเจอมาไม่รู้ทูลุเป็นสุนทรภพป่าจ้าดอกไล่ก็มา ดูลงเงาเลยละอันนี้สุดาจารย์ตายแล้วอันนี้มาทาร์อาจารย์หามันมีลูกละอันนี้สุดาจารย์ตายแล้วอันนี้มาทาร์อาจารย์มันมีลูกสิ่งเดียวอันนี้สุดาจารย์ตุมาทาร์ลูกอันนี้ลูกเงาเลยละจันทร์ตัวไล่ก็ต้องดูสุดเด็ดเงาจุดาเพราะละมันมาลาจุดตัวเกิดมีวานาจันทร์ตัวเนี่ย เมื่อมีวานาจันทร์ตัวเนี่ยเมื่ออันนี้มาทาร์อาจารย์มีเมื่อนักสุดาจารย์เพื่อมาลงทางดูสิต้องสุดาจึงไล่ก็เออจึงมีอาจารย์ตัวจันทร์ตัวมาจึงมีอาจารย์ตัวเลยสิ่งอันนี้มาทาร์อาจารย์จึงมีบ้างเมื่อมีลูกสิ่งอันนี้มาทาร์อาจารย์มีลูกสิ่งเดียวอันนี้จึงก็ทุกข์ทุกข์ก็เลยลงเงาเลยละตัวไล่ก็มาต้องดูนักสุดาเออจึงมีอาจารย์ตัว
ตรงนี้เนี่ยเลยว่าโหยาว่าก็ไล่กันทางมาดูลงเนี่ยเลยนะไม่มาท่าอาจารย์มาเจอเสียอย่าเสียเสียเวรติดอกเวรติดอกไม่ไล่กันไม่ไล่กันมาเอาเรามาตรงนี้ถ้าไม่มาท่าอาจารย์ช่วยเวรติก็จะอดีตไปก็ติดอกตรงนี้เนี่ยเลยว่าเจอไล่กันมา ตรงนี้เนี่ยเลยว่าเจอไล่กันมาตรงนี้ถ้าไม่มาท่าอาจารย์ช่วยเวรติก็จะอดีตไปก็ติดอกตรงนี้เนี่ยเลยว่าเจอไล่กันมาตรงนี้ถ้าไม่มาท่าอาจารย์ช่วยเวรติก็จะอดีตไปก็ติดอกตรงนี้เนี่ยเลยว่าเจอไล่กันมาตรงนี้ถ้าไม่มาท่าอาจารย์ช่วยเวรติก็จะอดีตไปก็ติดอกตรงนี้เนี่ยเลยว่าเจอไล่กันมาตรงนี้ถ้าไม่มาท่าอาจารย์ช่วยเวรติก็จะอดีตไปก็ติดอกตรงนี้เนี่ยเลยว่าเจอไล่กันมาตรงนี้ถ้าไม่มาท่าอาจารย์ช่วยเวรติก็จะอ
Yeah.
ဒီစာရုပ်ပေါ်လာတာဒီစာရုပ်ပေါ်လာတာအခုခန္ဓာပေါ်လာတဲ့ရုပ်နာဟာ
Thank you.
ကိုဤခင်မောတဲ့ဒီ
Thank you.
Meeting on Johnny, I let me know. Hey, I don't know.
no se ha quitado de la llave, para que la gloria ponga la mano en ojo, porque tú la matas a todo un poco, ni en la gloria la bala, ayúdame tú la matas a todo un poco, ni en la gloria la bala, piña sin guarí, piña sin guaro, gana sin guarí. Para más
Thank you.
အနာဂါမောစိတ်ကဒီအစင်းပညာကလေးပေါ်မှာကိလေသာရှိတယ်အဲ့ဒီတော့အနာဂါတော့စိတ်ရောက်လာပြီတဲ့ခဏကြည့်သွားပြီဆိုရင်ဘွာလာပြီမြင်ရပြီလာလာမြင်ရပြီငရေတိတောင်စိတ်ကြလည်းမြင်ရပြီဥသွားရဓမ္မဂတိဧကနိဋ္ဌာဘုံကြီးလည်းမြင်ရပြီငါသိလို့ရှိရင်ပြည့်အင်းအခုသုံးသာဝါသာငါဘုံဆိုတာပထမဇန်သူပြာဇန်တတရာဇန်သရုံသာဇန်ပြမဇာအင်းပြမဇန်ဘုံဆိုတာဘာဘုံကြီးပါလဲလို့အဲ့ဒီလိုဆင်းရင်ကြည့်လိုက်ကြခင်ရဲ့ကြည်လိုက်တော့အော်ဧကနိဋ္ဌဘုံပါလားငါသင်္ခါရရှိပါသေးလားသင်္ခါရမချုပ်သေးပါလားဒီဘုံကြီးရောက်နေလို့ရှိရဗျာအဲဒီဓမ္မဘုံကြီးရောက်နေလို့ရှိရင်ကဘာပေါင်းရောင်များသာတည်ပြီးတော့နေရမှာပါလားအဲအနာဂါလို့သိတာပြင်းနေအေးသွားလာနေလာလာနေမြင်ရပြီငါဘယ်တုန်းကပဲဖရာလက်ထဲတုန်းကလာရဲ့ဘယ်ဖရာလက်ထဲတုန်းကငါဘာလို့ထူတောင်းနေရဲ့ဘယ်ဖရာလက်ထဲတုန်းကဘာဖြစ်သွားရဲ့အဲဒါအတိတ်ကိုမြင်ပြီးလာလာကိုလာလာကိုမြင်ရပြီအဲသွားလာကိုအနာဂတ်ကာလကိုမြင်ရလေဥမဲဘယ်လိုမြင်ရလဲတဲ့အာယုံနဲ့တည်းလိုက်ပြီးဆိုရင်ဇမာဘုံကြီးကိုမြင်ရပြီဇမာဘုံကြီးမြင်ရတော့မှကိုဤယုတ်တရားအစင်းယုတ်ကြီးလာပြန်ဇမာဘုံကြီးပေါ်မှာရှိအစင်းကိုလာနေတဲ့ယုတ်ကြီးမြင်ရလေဩနာရာအခုမြင်ရပြန်ခန္ဓာပြက်လိုက်လို့ရှိရင်ဖြင့်ဒီဇမာဘုံကြီးတရားမှာပါတာလို့နာရညွတ်တာပြီဇမာဘုံကြီးလည်းမြင်နေရပြီဇမာယုတ်ကြီးလည်းမြင်နေပြီအဲ့ဒီတော့မှာအဲအနာဂတ်ကနာကျေသွားတဲ့ပုံပေါ်ကြတော့ဇမာ20ကိုသွားလိမ့်မယ်တက္ကရကမများအဲ့ဒီလိုဇမာ20ကိုသွားရမယ့်ပုံပေါ်ကယုတ်ကနာနံကနာကျေမှာသွားနိုင်တယ်အဲ့ဒီတော့အနာဂံကြီးလို့ဆိုတာကနံကနာယုတ်ကနာကြီးကုန်ပြီအမုံကြီးဖြစ်ကုန်ပြီအဲ့ဒီအမုံလေးပေါ်မှာဘယ်လိုမြင်နေရတဲ့အင်းများစွာဖျားကိုလိုများကြည့်အပြင်မျက်စိတမိန်ရှာတဲ့ပြင်းနဲ့တည်းရုပ်ကလေး၅တောင်းနံကလေးသသိန်းချုပ်ပြောက်ဖြစ်ပြတယ်လို့များစွာဖျားဟောထားပါလားငါမြင်နေတာကတော့အဲမကြီးနိုင်ပါလားများတာပဲသိပါလားမြတ်စွာဘုရားကုတော်မြတ်ကြီးကမျက်စိတမိလျှက်တပြက်ခဲနဲ့ရုပ်တည်ငါတော်ပြက်လိုက်တဲ့ဥစ္စာသူကရည်နိုင်တယ်ငါတော်တော်များတာပဲသိပါလားမကြီးနိုင်ပါလားမြတ်စွာဘုရားကုတော်မြတ်ကြီးကရုပ်တည်ငါတော်ကိုနံကလေးသသိန်းချုပ်ပြောက်ဖြစ်ပြတယ်လို့ဟောပါလားဘယ်လိုများလဲနံကလေးသသိန်းချုပ်ပြောက်ဖြစ်ပါလဲတော့အဲ့ဒီတော့ပညာခန္ဓာ၅ပါးယုံနာနာပါဖွဲ့လိုက်ပြီးဘယ်လိုဖွဲ့လိုက်ဒီအစင်းရုပ်ကလေးပေါ်မြင်နေတာကယူပက်ခန္ဓာပါလားနန်းလေးကပွားသိလိုက်တော့အကြည်ယုံနဲ့အဲအသင်းယုတ်ကလေးနဲ့ပေါင်းဆောင်လိုက်တဲ့အချိန်ကမှဝေရณะခန္ဓာပါလားယူပအသင်းယုတ်ကလေးပေါ်မှာကပ်နေတဲ့စိတ်ကလေးဟာပြန်ဝေရณะခန္ဓာပါလားဝေရณะခန္ဓာသင်ညက်ခန္ဓာကအမုံလေးပါပဲလို့သတ်မှတ်လိုက်တာကသင်ညက်ခန္ဓာပါလားသင်္ခါရခန္ဓာကအပြောင်းအလွယ်လေးဖြစ်ပြီးပြက်သွားတဲ့သဘောတရားလေးပါလားမနောဝိညာဏအင်္ဂလေးကတော့သင်မှုသဘောတရားပါလားဩဒီယုံနဲ့ဒီနာဟာပြန်ခန္ဓာနာပါယုံနာနပါဆိုတာအဲမြတ်စွာဘုရားဟောထားတဲ့တရားမှန်ပါလားမျက်စိတမိရှာတပြက်ကလေးနဲ့ဇာတိကိုမြင်ပြီဘယ်လိုမြင်မလဲအော်ငါသိလို့ရှိရင်ပြဲမျက်စိတမိလျာတပြက်လက်တွဲကလေးနဲ့များအဲလောဘစိတ်ကလေးနဲ့များချုပ်လိုက်ပြီဆိုလို့ရှိရင်ယုံကလေး၅တောင်းနံကလေးသသိန်းခံရမှာပါလားလို့ဇာတိကိုမြင်ပြီအဲ့ဒီတော့တက္ကရကမများဒီလိုဇာတိမြင်ပြီဆိုရင်နာနဲ့အသားနဲ့ထိမှန်လိုက်တဲ့အချိန်ကမှကြားတဲ့သားရသောအသားလေးလောဘဖြစ်သွားပြီဆိုရင်စိတ်တစ်ခဏလေးနဲ့လောဘစိတ်ကလေးကျသွားပြီဆိုရင်ယုံကလေး၅တောင်းနံကလေးသသိန်းခံရမှာပါလားနှာခေါင်းနဲ့အနာနဲ့ထိမှန်လိုက်တဲ့အချိန်ကမွေးတဲ့သင်းနဲ့ပုတ်တယ်လို့ဒီလိုအာကိလေသာဝင်လိုက်လို့ပညာတင်လိုက်ပြီဆိုရင်ယုတ်ကလေး၅တောင်းနံကလေးသသိန်း၅ခံရမှာပါလားလျှာနဲ့ရာသာနဲ့ပေါင်းဆောင်လိုက်တဲ့အခါငါသလောက်ကလေးကောင်းလိုက်တာကျက်သားဟင်းလေးကောင်းလိုက်တာဒီစိတ်ကလေးနဲ့စိတ်တခဏလေးနဲ့လောဘစိတ်ကလေးနဲ့ချုပ်လိုက်ပြီဆိုလို့ရှိရင်ပြန်ယုတ်ကလေး၅တောင်းနံကလေးသသိန်း၅ခံရမှာပါလားအဲ့ဒီလိုအချင်းယုတ်ကလေးပေါ်မှာမျက်စိတမိတ်ရှာတဲ့ပြက်လက်တွဲယုတ်ကလေး၅တောင်းနံကလေးသသိန်းချုပ်ပြောက်ဖြစ်ပြက်နေတာခန္ဓာ၅ပါး
မြင်ပြီခန္ဓာ၅ပါးပြီးမှမြင်ပြီဝေဒနာကိုလည်းမြင်ပြီအော်အခုမြင်နေတာလဲဝေဒနာဒီပါလားမြင်နေရတာကလည်းမျက်စိအကြည့်ယုံနဲ့အထင်ယုံနဲ့ဖြစ်ပြနေတဲ့သဘောတရားကပြနှစ်ပါးပေါင်းဆောင်တာလည်းဖတာဝေဒနာပါလားဒီဝေဒနာခန္ဓာကသင်္ညာခန္ဓာသင်ညာပေးနေပါလားသင်္ခါရကပြုပြပေးပါလားခန္ဓာ၅ပါးယုံနာနာပါဖွဲ့တာတော့ခန္ဓာ၅ပါးမြင်ပြီဒုက္ခသစ္စာလည်းမြင်နေအောင်ပဲဘယ်လိုမြင်လဲအော်မျက်စိနဲ့အထင်ယုံကလေးနဲ့ပေါင်းဆောင်လာတာလည်းပဲနှစ်ပါးပေါင်းဆောင်ဖတာဝေဒနာပါလားဒုက္ခသစ္စာကြီးပါလားမမြင်ခြင်းပေးတယ်လို့မနေရပါလားမသိခြင်းပေးတယ်လို့မနေရပါလားမြင်နေတာပါလားမကြားခြင်းပေးတယ်လို့မနေရပါလားတလောကလုံးစူညာပြီးပြည့်နေတဲ့အသာနဲ့ကြားနေရပါလားဒီလိုမြင်နေရတာလဲမြင်နေရတာလဲဒုက္ခတရားကြီးပါလားသိနေရတာကလည်းဒုက္ခတရားကြီးပါလားကြားနေရတာလဲဒုက္ခတရားကြီးပါလားလို့ဒုက္ခကိုမြင်များမီဒုက္ခသစ္စာပိုင်လိုက်ပြန်ပြီဒုက္ခသစ္စာပိုင်လိုက်တော့တရားဓမ္မများဒီအသင်းယုတ်ကလေးပေါ်မှာဒုက္ခမြင်ရင်သမုဒယမြင်တယ်သမုဒယမြင်တဲ့တပြိုင်တည်းဒုက္ခသမုဒယမြင်လိုက်တဲ့တပြိုင်တည်းညောတာဆိုင်တာပဲတရားဓမ္မများအဲ့ဒီတော့တရားဓမ္မများဒီယုတ်နဲ့ဒီနာနာဖြင့်ခန္ဓာ၅ပါးယုတ်နာနပါဇာတိတရားကြီးကိုရပြီဘယ်လိုရလဲတဲ့အော်မြင်စိတ်တဲ့ကြားစိတ်တဲ့နာစိတ်တဲ့စားစိတ်တဲ့သိစိတ်တဲ့သိစိတ်တဲ့ခန္ဓာ၅ပါးယုတ်နာနပါမြင်တော့ကြောက်ပြီကြည်ကျင်တော့လားနာလေးကမညှော့တော့ဘူးဘယ်မညှော့တော့ယုတ်ကြီးကမှိတ်ထားတာပဲနာလေးကနာမထောင်မြင်တော့ယုတ်ကြီးကနာမထောင်တော့ဘူးနာလေးကမနာမြင်တော့ယုတ်ကြီးကမနာတော့ဘူးနာလေးကမစားခြင်းတော့ယုတ်ကြီးကမစားတော့ဘူးနာလေးကမထိခြင်းတော့ယုတ်ကြီးကမထိတော့ဘူးနာလေးကမသိခြင်းတော့ယုတ်ကြီးကမသိတော့ဘူးအဲ့ဒီတော့တကား6ပေါက်ကအာယုံ6ပါးကဖြင့်သုံးစိတ်သွားပြီတကားတကမများမြင်စိတ်တည်းလည်းမရှိတော့ဘူးကြားစိတ်တည်းလည်းမရှိတော့ဘူးနာစိတ်တည်းလည်းမရှိတော့ဘူးစားစိတ်တည်းလည်းမရှိတော့ဘူးဒီစိတ်တည်းလည်းမရှိတော့ဘူးသီစိတ်တည်းလည်းမရှိတော့ဘူးတကား6ပေါက်အာယုံ6ပါးသုံးစိတ်သွားပြီအဲ့ဒီလိုသုံးစိတ်သွားပြီဆိုလို့ရှိရင်ပြဲစိတ်တာသတိပဋ္ဌာစိတ်တာအနုပါဒနာခေါ်တယ်အဲ့ဒီစိတ်တာသတိပဋ္ဌာစိတ်တာအနုပါဒနာကအနာဂံအဲ့ဒီတော့တရားဓမ္မများမြတ်စိတ္တမေလျှာတပြက်လက်တွယ်ရုပ်ကလေးငါတော့နန္ဒရီသသိန်းချုပ်ပြောက်ဖြစ်ပြက်နေတဲ့ဥစ္စာကိုသစ္စာ၄ပါးစိတ်လိုအားလည်းကုန်သွားပြီအဲခန္ဓာ၅ပါးယုံနာနှစ်ပါးဖွဲ့လိုက်တာလည်းကုန်သွားပြီဖွဲ့စရာလည်းမရှိတော့ဘူးသစ္စာလည်းစိတ်စရာမရှိတော့ဘူးအဲ့ဒီလိုဝိပါဒနာထိပ်ဖြာကိုရပူဆိုတာရောက်သွားပြီဝိပါဒနာညာထိပ်ဖြာကိုရောက်သွားပြီအဲဒီထိပ်ဖြာကိုရောက်တော့မှဘာလို့ပြန်ကောက်တယ်တဲ့ဒီယုံနဲ့ဒီနာနာပြက်ဒီအရှင်ယုတ်ကလေးပေါ်မှာသစ္စာ၄ပါးနဲ့စိတ်စရာမရှိတော့ဘူးအဲခန္ဓာ၅ပါးလည်းဖွဲ့စရာမရှိတော့ဘူးဘယ်ဟာပြာသုံးသားတလဲတဲ့ကုံဆုံးတော့မယ်ဘယ်လိုဆုံးတော့မလဲအနေစာပဲဒုက္ခပဲအနာတာပဲဒီဟာလေဒီအရှင်ယုတ်ကလေးပေါ်မှာအောမြင်နေရတာကတော့ဖြစ်လိုက်ပြက်လိုက်နဲ့အနေစာပါလားမြင်ပြီးပြက်သွားပါလားသိပြီးပြက်ပါလားအနေစာပါလားမြင်နေရတာကလည်းဒုက္ခပါလားသိနေရတာကလည်းဒုက္ခပါလားဒီုံနဲ့ဒီနာသူသဘောနဲ့သူမမြင်မြင်မိတယ်လေမနေရပါလားမသိခြင်းမေရုမနေရပါလားသိနေရပါလားအစိုးမရအနာတာပါလားအနေစာပဲဒုက္ခပဲအနာတာပဲလက္ခဏာရဲ့၃ပါး၃သာပြီးဒီအမုံလေးပေါ်မှာကနေနေတဲ့စိတ်ကလေးအနေစာပဲဒုက္ခပဲအနာတာပဲလို့အဲ့ဒီလို၃သာနေတဲ့ဥစ္စာတရားဓမ္မများဒီအချင်းယုတ်ကလေးပေါ်မှာသုံးသပြီးတော့နေလိုက်တဲ့ဥစ္စာအဖြစ်အနိစ္စပဲဒုက္ခပဲအနာတ္တပဲလက္ခဏာရဲ့သုံးပါးသုံးသနေတယ်လက္ခဏာရဲ့သုံးပါးသုံးသနေတော့ပောတာဘာကသမာဓိနှစ်ချာသာသရဂံကသမာဓိနှစ်ချာသာအနာဂံသမာဓိရှစ်ချာသာယဟန္တာဆိုတာသမာဓိ16ချာသာသမာဓိကအာကောင်နေတော့တရားကမာများဒီအချင်းယုတ်ကလေးပေါ်မှာအနိစ္စပဲဒုက္ခပဲအနာတ္တပဲလက္ခဏာသုံးပါးသုံးသနေတယ်ဘယ်ဟာမှလည်းသုံးသစရာမရှိတော့ဘူးအဲခန္ဓာ၅ပါးလည်းဖွဲ့စရာမရှိတော့ဘူးသစ္စာ၄ပါးလည်းစိတ်စရာမရှိတော့ဘူးသစ္စာလည်းတန်ကုန်သွားပြီပုံသုံးပါးစိတ်စရာမရှိတော့ဘူးလောကသုံးပါးလည်းစိတ်စရာမရှိတော့ဘူးလောကသုံးပါးလည်းခန္ဓာ၅ပါးစိတ်စရာဖွဲ့စရာမရှိတော့ဘူးဖွဲ့စရာမရှိတော့မှအနိစ္စပဲဒုက္ခပဲအနာတ္တပဲမြင်နေရတာဖြစ်လိုက်ပြလိုက်ပါလားအနိစ္စပါလားသိနေရတာဒုက္ခပါလားမြင်နေရတာ
Kavala, Tudavone, to Pipia Nida, Asumaya, Nadavala, Edilo, Mamadiga, Agonaro, Mamadiga, let us say, Chaujadva, Yanare, Chingama, and Waza Vinyan, and Pudai, eh, we Pazana, Te, Yonido, and Isabe, Tokabe, and Nadave, Leganai, Zoma, Zonza, Nido, Narego, Gabri, Nare, Pio, Lai, Pizagelo, and Isa, Sudava, Rumlo, Edilo, Narego, Chalai, Pizagelo, now Waza Nyan Poyare, Belo Bole, oh, Nanapia, Sudabone, to Pinida, Pinida, Osago, Naga, Tinian, Zonza, Pido, Nilaida, and Isa, Sudaba, don't Pinya, Bala, Pinya, Bala, Toka, Sudaba, don't Pinya, Bala, Pinya, Bala, Anata, Suda, Pinya, Bala, Pinya, Bala, Sudabone, to Pipia, Nida, Sudabone, to Pinida, Baba, Bala, Naga, Guabi, Pinya, Gitin, Pinya, Ama, Pinida, Bala, Lu, Edino, Wazanya, Yado, Tia, Yoglebo, Ma, Nina, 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 Yaya, like, Nina, Nina, Yala, Dog, the Gargama, Ya, Sinya, Sita, they, and Utaya, Kileza, Adabo, Dia, Kong, Kanguabi, Nina, Veshido, Jara, Veshido, Nim, Nina, Madaya, Guabi, Jaga, Madaya, Guabi, Nananga, Madaya, Guabi, Sasa, Madaya, Guabi, Tia, Madaya, Guabi, Ziga, Madaya, Guabi, Edido, the Gargama, Fotava, La, Lula, Mandi, Bamala, the Raga, La, Lula, Mandi, Bamala, Anaga, La, Lula, Mandi, Bamala, Yahanda, La, Lula, Mandi, Bamala, Edaga, Pinya, Dionida, Fotava, let's take a lay, the Raga, let's take a lay, Anaga, let's take a lay, Yahanda, let's take a lay, Nimian, Dari, Yanida, Padusi, Nine, Diale, Sari, Gini, Pido, a Duenwe, a Chojo, Matia, Mayan, a Belevago, a Gosin Yali, the Gargamania, Edido, the Gargamania, Porta Patti, Met Porta Patti, Po, Ragami, Met Ragami, Po, Anagami, Met Anagami, Po, Yahanda, Met Yahanda, Met Po, Melida, Polida, Hoja, Toma, Oada, Piade, Anis, Jojo, Yogi, Poco, Pong, Sangaron, Yamia, Meliba, Polida, Hotna, Hoja, Toma, Najayade, Anis, Jojo, Abu Gorman, Yaswapia, Sangaroji, Mide, Chinkama, Samata, we Patana. Yatinya Atoja Pido, Fotava Nidi, Draga Nidi, Anaga Nidi, Yahanda, Yidi, Yahanda, Majidi, Pinay, Yara, Dilon, Audrey.